ምን ተለቪዝዮን ኤርትርያ ሰላመቼ ዲብ ቀድም፣ እግል እለ ሰዓት እለ ዱሪ ለሀለ አኽባር እግል እቅረአኩም ቱ። ከእትሰልፍ ለዐባይ አርእስ ለአኽባር። ዓዳት ወነባር እቅሊም ጋሽ በርካ እግል ልትበርበር ሊከት ቀደመት። እት ሙዲርያት ማይ ምነ ወድባርዋ ሕርያን መስኡሊን ገብአ። እት ሙዲርየት ሐጋት መሓደራት ቃኑን ተሀየባ። ቅብለት ኩርያ ነወዊሃ ክሉ ክምሰል ትደምር ገለድ በይአት። አሜሪካ ዲብ ፖላንድ ሳብት መዓስከር ክምሰል ተአስስ አሸረት። ሩስያ እብ ወዲቅ ጥያረታ እት ሱርያ እግል እስራኤል ተሐዝር። ዲብ ተፋሲል አኽባር እግል ንትዓዴ፣ እት እቅሊም ጋሽ በርካ ለኢትበርበራ ዓዳት ወነባሪ ብዝሐ ሙጅተማዕና እብ አሸረሕ ሸክል እግል ልቅረብ እብ ዋጅብ እግል ልትደረስ ፊናት ቀደመት። እት ዮም 18 ሰብተምበር እት መዲነት ባርንቱ እተ ለገብአ ልቃእ፣ እት ናይ ዮም ዓመት ምህረጃን ወጠኒ ለቀርበ ጽበጥ ቱራስ ወዓዳት እብ ቤጽሐት እህትማም ዐቢ ራክብ ምንመ ዐለ፣ እግል ዝያድ ፍገሪት ወድራሰት ለደርግ ክምሰል ዐለ ሐበረው። መስኡል ፈርዕ ዓዳት ወርያደት አሰይድ እድሪስ ሳልሕ፣ እተ ለገብእ ወራታት ወድራሰት ዶር ዐባይ ዐድ ደሩሪ ክምሰልቱ ሸርሐ። ሓክም እቅሊም ጋሽ በርካ አሰይድ ፍስሐ ሀይለ እተ አስመዐ ከሊመት፣ ለልቃእ እት ሙስተቅበል እት ቱራስ ወዲብ ዓዳት እግል ልትከደም ለወጅቦ ጋር ክምሰል ለአርኤ ሐቆለ አሸረ፣ ተረት ሙዲርያት እት አተረዶት ዓዳት ወርያደት እግል ትዕበ ትፋና። እት እቅሊም ግብለት ሙዲርያት ድባርዋ ወማይ ዓይኒ ወቅቶም ለአትመመው መስኡሊን ወመመቅርሐት ሽቁል ወመስኡሊን ደገጊት እግል በደሎት ሕርያን ገብአ። እተ ሙዲርየት ድባርዋ ምን ዮም 4 እስክ 16 ሰብተምበር እት እዳራት ደዋይሕ ዐዲ ገዳ፣ አማድር፣ አዘይሓ፣ ዛውል፣ ገብረ ፈልከት፣ ጣላ፣ ጉላ፣ አፍሐራ፣ ደቂ ጹንዓ፣ ማይ አልቦ ወዐዲ ሸረፍቶ እተ ለገብአ ሕርያን ክመ ብዝሐ ቀርያት ምን ሰለስ እስክ ሐምስ መስኡሊን ደገጊት ተሐረው። እት ሙዲርየት ማይ ምኔማ እት እዳራት ደዋይሕ ዐዲ ሸምቶምቦሳ፣ ዐዲ ቀጢና፣ መቃብር ጸብላ ወዐዲ ጨጎኖ ሕድ ለሸብሕ ሕርያን ክምሰል ገብአ ወኪል ኤሪና ሐበራ። ሙዲር ለሙዲርየት አሰይድ ፍረወንጌል ተክለሃይማኖት ወመስኡል መታብዐት እዳረት ደዋይሕ ወመሻርዕ ሙዲርየት ማይ ምነ አሰይድ አብርሃለ ስዩም እተ አስመዐ ከሊመት፣ ለሕሩያም ሰለስ ሰነት ክምሰል ከድሞ እንደ አሸረ፣ ሸዐብ ወሕኩመት እምበል ሕላለ እግል ልክደሞ አትፋቀዳ። ለሕርያን እተ ታርፍ ሀላ እዳራት ደዋይሕ ናይላ ሙዲርየት ክምሰል ለአተላሌማ እሙር ሀላ። ስካን ሐጋት እት ቃኑን ለቦም አምር እንደ ወቀለው ጀራይም ወዝልም እት ራቀቦት ዶሮም እግል ለዓቡ ለሰደ ሙሓደራት ተሀየበ። ቃይድ መርከዝ ፖሊስ ለሙዲርየት ተለንት ዛይድ ተስፋዝጊ እተ ለሀበዩ ሸርሕ፣ አተረዶት ዕላቀት ሸዐብ ወፖሊስ አሳስ ወራታት ዳፍዖት ጀራይም ወዝልም ክምሰልቱ እንደ አሸረ፣ ራዐዮት ደረሰ ወሽባን ዋልዴን እት መራዐየት አጀኒቶም እግል ልትአብዕዎም ለወጅቦም አግቡይ ዕላቀት መሕከመት ደገጊት ፖሊስ መዓያ ወፖሊስ ክምሰልሁመ እት ብዕድ አርእስ ተውዴሕ ተሀየበ። መስኡል ዳፍዖት ጀራይም ሰርገንተ ሰመረ ተወልደ ብርሃን እብ እንክሩ፣ ሸዐብ ኤሪትርያ ኢናይሉ ኢልሐዜ እብ ለህበቱ ለነብር ሸዐብ ክምሰልቱ እንደ ሸርሐ፣ ምን ዕንታት ገቢል ለበዴ ጀራይም ሰበት ኢሀለ፣ ሙጅተማዕ እግል ልትዓወን ክምሰል ወጅብ ሐበረ። መመቅረሐይ ሽቁል ሙዲርየት ሐጋት አሰይድ ተክለሃይማኖት ሙሳኤል እብ እንክሩ፣ እተ ባካት ለለአትሻቅል ጀራይም ምንመ ኢሀላ፣ ለአትገለገለ ልትረኤ እግል ድዕፍ ሸዐብ እብ ፈዛዐት እግል ሻርክ ዲቡ ክምሰል ወጅብ ትላከ። ለሙሓደራት ብዙሕ ክምሰል ከስበው ምነ ለሸርሐው ሙሽተርከት ሕድ ለሸበ ሰሚናራት እግል ልትነዘም ለልብል አራእ ወብዕድ ፊናታት ቀደመው። እተ ሐልፈት ሳምንማ እት እዳረት ደዋይሕ፣ እት እዳረት ዳሕየት ዐዲ ፋካይ ወሙዲርየት ሐጋት ሕድ ለሸብህ ሰሚናራት ክምሰል ገብአ ወኪል ኤሪና ሐበረ። እት ሙዲርያት ዐዲ ኳለ ወሰገነይቲ እብ ተዋብ ደወርህ ወንህብ ተእሂል ለነስአው 34 ሽባን ደሐረው። ለተእሂል ለነስአው ሽባን 15 እት ሙዲርያት ዐዲ ኳለ ወ19 ህዬኒ እት ሙዲርየት ሰገነይቲ ክምሰልቶም ወካይል ኤሪና ሐበረው። ሀደፍ ናይላ ተእሂል ምህነት ሽባን እንደ ጠወርከ ዔማት እቅትሳዶም እግል አድመኖት ክምሰልቱ፣ መደት ለተእሂል ህዬኒ ክል ምኖም ከ እት ወርሕ 400 ናቅፋ ክምሰል ዳፍዓ ወእት ሽቁል እግል ለተአትበግሶም ለትቀድር ወለድ ለአለባ ሰልፈት ክምሰል ትሰምሐት እግሎምመ ተአመረ። ሕኩመት ፌደራልየት ዲሞክራጥያዊት ጅምሁርየት ኢትዮጵያ ወጀብሀት ተሕሪር ወጠን ኦጋዴን ማለ 18 ሰፕተምበር ዲብ መዲነት አስመረ ህድግ ሰላም ወደው። እተ ህድግ እብ ጀህት ሕኩመት ኢትዮጵያ ወዚር መክተብ እትሳላት ሕኩመት ወረኢስ ሕዝብ ዲሞክራጢ ሕዝብ ሸዕብ ሶማል ኢትዮጵያ ሰይድ አሕመድ ሺደ ለመርሑ ወረኢስ ውላየት ሶማል አሰይድ ሙስጠፋ መሐመድ ዑመር ለልትረከብ እቱ ልኡክ እብ ጀህት ተሕሪር ኦጋዴን ሄኒ ረኢስ ለጀብሀት እብ አድሚራል መሐመድ ዑመር ለልትመራሕ ሕሽም ሓድራም ዐለው። ክልኢቶም ለጀሃት ሐቆለ እግል 6 ሳዐት ለአተላለ ህድግ እተ አፍገረው ናይ ሕበር ሸርሕ እት ውላየት ሶማል እግል ስኒን ብዙሕ ለአተላለ ነዓር እብ ገበይ ሰላም እግል ለአክትም ወፈዓልየት ዐመልየት ሰላም እት ለፈይሐት ገበይ እግል ልህደጎ ክምሰልቶም ተአመረ። ወዚር መክተብ እትሳላት ሕኩመት ወረኢስ ሕዝብ ዲሞክራጢ ሕዝብ ሸዕብ ሶማል ኢትዮጵያ አሰይድ አሕመድ ሽዴ እግል ዔማታት አክባር እተ ለሀበዩ ሸርሕ እተ ህድግ ለገብአቱ ቅደይ እት ናይ ሕበር መፋህመት ክምሰል ትበጽሐት መሳልሕ ሸዕብ ውላየት ሶማል እግል ልትሐፈዝ ህዬኒ እብ ገበይ ሰላም እብ ሕበር እግል ልክደሞ ክምሰል አተፈቁ ሐበራ። ነፈር ለጅነት ተንፊዝየት ወመስኡል እትሳላት ጀብሀት ተሕሪር ኦጋዴን አሰይድ ሐሰን ዐብዱላሂ እብ ተረቱ፣ እግል ዝያድ 30 ሰነት እት ፍንጌ ሕኩመት ኢትዮጵያ ወለጀብሀት ለዐለ መሻክል ሕሉል አሳሲ እግል ልርከብ ህድግ ክምሰል ወደው እቱ ወእት መፋህመት ክምሰል በጽሐው ዲብ ሸርሕ፣ እት ኢትዮጵያ ማጽእ ለህላ ተቅይር እንደ አየዳ እግል አደቀቦቱ ዐዶም እንደ አተው ንዳሎም እብ ገበይ ሰላም እግል ለአተላሉ ክምሰል ቀረረው አከዳ። እምበል እሊ እግል ፈዓልየት ናይለ እትፋቅየት ልኡክ ናይለ ጀብሀት እት ወቅት ቅሩብ አስክ አዲስ አበባ እግል ልእተ ክምሰልቱ፣ እብ ደረጀት ሕኩመት ውላየት ሶማል ህዬ ከብተ ናይረት ክምሰል ትገብእ እግሉ ተአመረ። ክልኢቶም ለጀሃት እት ደንጎባ ሕኩመት ወሸዕብ ኤሪትርያ እግል ህድግ ሰላም ምን ተሐደረው ሐምዴሆም ቀደመው። ቀደም እላመ ሐረከት ዲሞቅራጥየት ሸዕብ ትግራይ ደምህት፣ አርበኞች ግንቦት 7፣ ሐረከት ዲሞቅራጥየት ሸዕብ ቤንሻንጉል፣ ጀብሀት ተሕሪር ኦሮሞ ወሐረከት ዲሞቅራጥየት ቅዋት አምሐራ ለልትረከቦ እቶም እት ንዳል ለዐለው ሐረካት ወተናዚም ምስል ሕኩመት ፌደራልየት ዲሞቅራጥየት ጅምሁርየት ኢትዮጵያ ሕድ ለሸብህ እትፋቃት እንደ ፈረሙ አስክ ኢትዮጵያ ክምሰል አተው ለልትፈቀድ ቱ። ሐይሳም መተቅብለትና ሐቆለ መትዓደይት አክባር ካርጅ። ቅብለት ኮርያ አላት ነወዊ ናያ እግል ዲማ እግል ትደምሩ አተፈቀት። ለእትፋቅ ሜርሓይ ቅብለት ኮርያ ኪም ጆንግ ኡን እት ዐዱ ዝያረት ምስል ለወደ ለሀላ ናይ ቅብለት ኮርያ ተንጃሁ ሙን ጃን ኡ እት ዮም 19 ሰፕተምበር እት መዲነት ፒዮንግያንግ እተ ለወደው ልቃእ ቱ እሊ ለትባጽሐ። ቅብለት ኮርያ ለናይ ደማር ምስዳር እት ቀደም ናይ እድንያይ መኤምረት ወመተቅብለት እት መዓል ክምሰል ተአውዕሉ እብ ተውሳክ አትአመረት። ክለ ለሜርሐት ሕበር እተ ለሀበው ሸርሕ ሱሐፊ፣ ሽብህ ጀዚረት ኮርያ እት መንጠቀት ሰላም እግል በደሎት ክምሰል አተፈቀው ክም አከደው፣ ወእሊ እትፋቅ ሐዲስ ምነ ለሐልፋ ለሔሰት ፍገሪት ክምሰል ተህለ እግሉ መረት ለሐበሮ። ለእትፋቅ ለሐመደት እዳረት ረኢስ ዶናልድ ትራምፕ እብ ጃታ፣ ለእትፋቅ ገጽ ቀደም እግል ሊጊስ ክምሰል ትከድም ትሸርሕ። እሊ ክእነ እንዳህላ፣ ረኢስ ቅብለት ኮርያ ኪም ጆንግ ኡ እት ግብለት ኮርያ ዝያረት እግል ልውደ ክምሰልቱ አሸረ። እብ ብዕድ እንክር፣ ክለ ኮርያ እት ሕዱደን ኢመስኩበት ዐስከርየት እግል ሸነኮት ለሀደፉ እትፋቀት ዐስከሪ ክምሰል ፈረመያመ እሙር ሀላ። አሜሪካ እት ፖላንድ ሳብት መዓስከር ዐስከሪ እግል ተአስስ ክምሰል ትቀድር አትአመረት። እሊ ሸርሕ ለፈግረ ሩአሳ ክልኤ ለደውለት 19 ሰፕተምበር እት መዲነት ዋሽንግተን ዲሲ እንደ ትዋጀሁ እትፋቅ አምን ወዐስከሪ ሐቆለ ፈረመው ቱ። ረኢስ ፖላንድ አንድሬጅ ዱዳ እተ መናሰበት ዐዱ ምን ሩስያ እግል ትምጸእ ለትቀድር ጻብኢት እግል ትዳፍዕ እት አርደ ሳብት መዓስከር ናይ አሜሪካ እግል ልግበእ ክምሰል ተሐዘ አትአመረ። ምራድ ፖላንድ ለትከበተ ረኢስ ትራምፕ ዐዱ ለጠለብ ትደርሱ ክምሰል ህሌት ህዬ አፍሀመ። አሜሪካ እተ ባካት ለህለያ ድወል ገለድ ኔቶ ብዓመት እት ፖላንድ ህዬ ፍንቱይ ናይ ዶሉ መዓስከር ዐስከሪ ክምሰል በ ልትአመር። እት ሰነት 1979 ኔቶ ለትሓበረት ፖላንድ እት አርዳ ስላሕ ድድ ሚሳይል ናይ አሜሪካ እግል ልተከል ክምሰል አተፈቀት ወእብ ሰበቡ ምስል ሩስያ እት ፍንጌር ክምሰል አትየት ተቃሪር ለሐብሮ። እት ዮም 17 ሰፕተምበር እት ጅወ ሱርያ በዴት ለትበህለት ጥያረት ዐስከርየት ሩስያ፣ ጄሽ ሱርያ እበ ለክፈዩ ድድ ሚሳይል ለትዘበጠት እት ግንራሪብ ምግባይ በሐር ናይ ሱርያ እንደ ወጥቀት ክምሰል ደውሸሸት ውዛረት ድፋዕ ሩስያ እት ዮም 18 ሰፕተምበር ሐበረት። እስራኤል ትወድዩ ለህሌት ዐዳዋት አግዳ ሰበብ ናይላ እብ ጄሽ ሱርያ ለገብአ ህጁም ክምሰልቱ በዐል ንሳል ውዛረት ድፋዕ ሩስያ እንደ አሸረ፣ በሊስ እግል ተሀብ እቱ ክምሰል ትቀድር ሐዘረ። እብ ህጁም 15 ነፈር አንፋር ጄሽ ሩስያ ክምሰል ትቀተለው፣ እተ ኢነት ጥያራት ሐርብ እስራኤል እተ ባካት ክምሰል ዐለያ ለበዐል ንሳል አሸረ። ውዛረት ድፋዕ ሩስያ 17 ሰፕተምበር እተ ለአፍገረቱ ሸርሕ፣ ጥያራት ሐርብ እስራኤል ወፈረንሳ እት ረአስ አህዳፍ ጄሽ ሱርያ ለክፍታ ወደያ እቱ ለዐለያ ኢነት፣ እት ዐስተር ለዐለያ ጥያራት ዐስከርየት ሩስያ ምን ራዳር ክምሰል በዴት ወምክራያ ቅዊት ክምሰል ዐለት ተቃሪር ለሐብሮ። አኽባር ዲብለ ተመ።